ສະບາຍດີເທື່ອທຸກຄົນ, ຕອນນີ້ມາພົບກັບເກດເນາະ ໃນຊ່ອງສອງອ້າຍນ້ອງໄທລາວທຸກຄົນ. ຕອນນີ້ເກດກັບອ້າຍເມກໄດ້ມາຢູ່ທີ່ໜ້າທາງໄປອັນຖ້ຳນາງຟ້າທຸກຄົນ. ນີ້ຫຼັງຈາກລົງມາຈາກອັນຈຸດຊົມວິວທຸກຄົນ. ນີ້ ຕອນນີ້ກໍເລີຍວ່າຢູ່ໃນລະຫວ່າງທາງເນາະ ຊິຊອກທາງໄປຖ້ຳນາງຟ້າ. ອ້າຍເມກກໍສົນໃຈກັບນີ້ກ້ວຍໄມ້ຢູ່ທຸກຄົນ. ມັນເປັນຕົ້ນກ້ວຍເນາະ. ແມ່ນ ກ້ວຍປະດັບອ້າຍເມກ. ໂອເຄ ສະບາຍດີຄົນເບິ່ງລາວບໍ່ອ້າຍເມກ? ສະບາຍດີຄັບ. ໄປໃສອ້າຍເມກ? ໄປຖ້ຳນາງຟ້າ. ໄປ ອ້າຍເມກນຳທາງໄປທຸກຄົນ. ຝົນອີກແລ້ວທຸກຄົນ. ເອີ ຝົນຕົກອີກແລ້ວທຸກຄົນ. ຕອນນີ້ວັງວຽງບໍ່ມີຜິດຫວັງ ວັງວຽງປຽກສະເໝີ. ມັນຍັງໄງເນາະ ທຣິບນີ້ມາໄດ້ ໄມ່ເຄີຍແຫ້ງເລີຍ. ເສື້ອຜ້ານີ້ກໍໃສ່ປຽກໆຢ່າງເງຍທຸກຄົນ. ເອີ ນີ້ຜັກກູດ. ແມ່ນ ແຕ່ກິນບໍ່ໄດ້ຕົວນີ້. ມັນເຈີດອກອະໄລແປກໆເຕັມເລີຍທຸກຄົນດູ. ໄປ ໄປທາງນີ້ເຫລອ? ເຂົາບອກວ່າມາທາງນີ້ກໍໄດ້ ແລ້ວຂ້າມຂົວ. ນີ້ ຂົວຕົວນີ້ບໍ່? ເອີ ເດ້ໆໆ ທາງໜ້າຫັ້ນແມ່ນຫຍັງຫັ້ນ? ທາງເຂົ້າຖ້ຳນາງຟ້າແມ່ນບໍ່? ເອີ ນີ້ ໃກ້ຈະຮອດແລ້ວທຸກຄົນ ຍ່າງມາ. ນີ້ ຂ້າມຂົວຕົວນີ້ ອ້າຍເມກຈະໄປຂ້າມຂົວນ້ອຍຫັ້ນ ດຽວຕົກນ້ຳປອມແປມ. ຂົວມັນຕ້ອງໃຫຍ່ອີກໜຶ່ງຕິ. ນີ້ ນີ້ແມ່ນເທົ່າ ທາງເຂົ້າຖ້ຳນາງຟ້າ. ຮອດແລ້ວຖ້ຳນາງຟ້າ ຍັງບໍ່ທັນເຂົ້າຮອດເທື່ອທຸກຄົນ ເວົ້າຊື່ໆ. ໄປ ເມກພາທົວ. ທາງໃດນີ້? ເຂົ້າທາງໃດນີ້? ຜິດແລ້ວຕິບໍ່? ຍັງຫວາ? ເຂົ້າທາງນັ້ນນະ. ອ້ອມ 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 ຕ້ອງເຂົ້າທາງເຂົ້າທຸກຄົນເນາະ. ຫຶດ ສົ້ມໂອ ສົ້ມໂອ ເວົ້າພ້ອມກັນເລີຍ. ລູກເລັກ ເອີຍ ມັນໄມ່ໃຊ່ ໝາຍເຖິງວ່າຕົ້ນມັນສູງ. ເອີ ຕົ້ນສູງປີ. ນີ້ ກະລຸນາແຈ້ງປີ້ແຕ່ລະຄົນ ຖ້າບໍ່ມີປີ້ບໍ່ໄດ້ເຂົ້າເນາະທຸກຄົນເນາະ. ໄປ ນັ້ນແຫຼະ ນັ້ນແຫຼະ ແມ່ນບໍ່ລະ? ບໍ່ແມ່ນຫວາ? ອ້າຍຊິຍ່າງອ້ອມເລີຍບໍ່? ເອີ ອ້ອມໄປທາງໃດໄດ້ນີ້? ອ້ອມກໍອ້ອມກັບມາທາງນີ້ຄືເກົ່າ. ແມ່ນຫວາ? ເຂົ້າຖ້ຳນີ້ລອດອອກມາໄດ້ຫວາ? ແມ່ນ. ລອດມາໄດ້ເນາະ. ດົນບໍ່? ໃຊ້ເວລາດົນບໍ່? ຖ້ຳເຮົາເລິກສ່ຳໃດນີ້? ບໍ່ດົນ. ຖ້າເຂົ້າໄປອັນ ຖ້າເຂົ້າໄປແຕ່ໃນຖ້ຳຄື 150 ແມັດ ຖ້າອອກໄປທາງນັ້ນ 230 ແມັດ. ແມ່ນບໍ່? ຕ້ອງໄດ້ອ້ອມອີກແມ່ນບໍ່? ມີທາງອອກແມ່ນບໍ່? ເປັນຖ້ຳລອດບໍ່? ແຕ່ວ່າເຮົາບໍ່ຢາກອ້ອມ ກໍກັບມາທາງເກົ່າກໍໄດ້. ອໍ ສະແດງວ່າຄັນວ່າຊິອັນອ້ອມນີ້ ເຮົາຕ້ອງໄດ້ລອດອອກຟາກພຸ້ນແມ່ນບໍ່? ມີທາງລອດແມ່ນບໍ່? ແມ່ນ ອ້ອມຫາຢູ່. ອໍ ໄດ້ໆ ດຽວລອດ ດຽວອ້ອມເອົາ. ຍ່າງຂຶ້ນໄປຫາ ຈັບໄໝ? ໄດ້ເອີຍ ຊັ້ນນະ ອ້ອມບໍ່? ອ້ອມເນາະ ໄປນະຄົນ. ໂອ້ ເພິ່ນຊິປິດແລ້ວຕົວນີ້ ເພິ່ນນຳທາງໄວ້ທຸກຄົນ. ຖ້ຳນາງຟ້າຊິເປັນຈັ່ງໃດເນາະ? ຊິຄືຖ້ຳສັງທອງຢູ່ບໍ່ນີ້? ໂອ້ ທາງເຂົ້າຖ້ຳ ໂອ້ຍ ໄຟຫຼາກສີນີ້ ນາງຟ້າເນາະ ນາງຟ້າເນາະ. ເອີ ຊິມາໄຂປະຕູໃຫ້ທຸກຄົນ. ຝົນມັນຕົກທຸກຄົນ ກໍເລີຍວ່າໄປທາງໃດມາທາງໃດກໍ ມັນກິນເວລາໄປເຄິ່ງມື້ເນາະ ສ່ວນຝົນຊິຊາເນາະ ອ້າຍເມກເນາະ. ມັນເຄີຍຢຸດເນາະ. ມັນເຄີຍຢຸດແລ້ວ. ພໍດີໂອກາດດີໃຫ້ຜູ້ສາວງາມມານຳທາງ ມາໄຂປະຕູໃຫ້. ໂອເຄ ຂອບໃຈຫຼາຍ. ເປັນຈັ່ງໃດ? ມັນກໍຄືຖ້ຳສັງທອງເນາະ. ມັນຕ່າງກັນນິດໜຶ່ງ ເພາະວ່າອັນນີ້ມັນຈະໃຫຍ່ກວ່າທຸກຄົນ ເປັນຫີນຍ້ອຍທີ່ມັນຈະໃຫຍ່ ແລ້ວກໍມີຄວາມ ອະໄລດີອະ ມັນກໍດູໃຫຍ່ກວ່າ ເພາະວ່າມັນໄມ່ເປັນຫ້ອງໂຖງກວ້າງໆ ເໝືອນກັບຖ້ຳສັງທອງນະທຸກຄົນ. ແມ່ນ ມັນຈະມີມຸມທີ່ໃຫ້ເບິ່ງນະທຸກຄົນເດ້. ແຄບໜ້ອຍນະທຸກຄົນ ມັນຈະ ແຕ່ວ່າເຂົາທຳທາງເດີນສະດວກສະບາຍນະທຸກຄົນ. ນີ້ ກໍງາມຄືກັນເດີທຸກຄົນ. ນີ້ ຖ້ຳນີ້ພິເສດຕົງມີຫີນດອກ ຫີນງອກດ້ວຍນີ້. ມີຫີນງອກຫີນຍ້ອຍທຸກຄົນ. ຫີນງອກຫີນຍ້ອຍ. ນີ້ ໂອ້ ທາງໃນງາມດີເນາະ. ເພິ່ນຈະເຮັດທາງໄປຈົນແບບນີ້ເລີຍທຸກຄົນ ຍ່າງໄປຕາມທາງໄປເລີຍ. ມັກແຕ່ມຸມແບບນີ້ແຫຼະທຸກຄົນນີ້. ເໝືອນນ້ຳຕົກ ເໝືອນນ້ຳຕົກ. ເພດານມັນຈະເປັນອີກແບບໜຶ່ງເນາະ ອ້າຍເມກເນາະ. ເພດານມັນຈະເປັນກ້ອນໆ ທຸກຄົນ. ຕົວນີ້ແມ່ນຖ້ຳນາງຟ້າເດີທຸກຄົນເດີ. ມັນຈະຢູ່ກັນ ທາງມາທາງດຽວກັບຖ້ຳລົມເນາະທຸກຄົນ. ແຕ່ວ່າຖ້ຳລົມເຮົາຍັງບໍ່ທັນໄດ້ໄປເທື່ອ. ໂອ້ ເລິກນະ ເລິກ. ນີ້ນ້ອງເຂົາຕ້ອງພາເຮົາເດີນອອກເຂົ້າມາດ້ວຍນະ. ນີ້ ມີອັນໄກນຳທ່ຽວເນາະທຸກຄົນ ຖ້ຳນີ້ ບໍລິການຢ່າງດີ. ມີໄກນຳທ່ຽວ. ຢ້ານຫຼົງທຸກຄົນ ເພາະວ່າເຮົາຊິລອດອອກໄປອີກຟາກໜຶ່ງເນາະ ເຮົາບໍ່ຮູ້ທາງ. ມີເພິ່ນນຳທາງມາພໍດີເລີຍ. ທຸກຄົນດູ ມັນຄ້າຍໆເປັນຮາກໄມ້ເລີຍເນາະ. ນີ້ ມີຫີນ ທຸກຄົນ ເປັນຄືຮາກໄມ້ຊຶມ. ລົງມາຈາກຂ້າງບົນເຂົາແນ່. ໂອ້ ຕົງນີ້ສວຍນະ ເປັນທາງນ້ຳ. ໂອ້ໂຫ ນ້ຳໃສປິ້ງເລີຍ. ວ້າໂທ້ ມີນ້ຳຄືບໍ່ມີເລີຍເນາະ ເຫັນຮອດພື້ນ. ໃສປິ້ງເລີຍ. ທີ່ວັງວຽງນີ້ມີຖ້ຳສວຍໆ ມັນມີເຍອະເນາະ. ນີ້ມອງລົງໄປມັນມີສວຍໆ ເປັນໂຖງກວ້າງ ແຕ່ວ່າມັນຈະມີຫີນຍ້ອຍເຍອະໆ. ທາງແຄບແລ້ວທຸກຄົນ. ບ່ອນນີ້ຈະໄດ້ລອດທຸກຄົນ ໄດ້ລອດອຸໂມງ. ໂອ້ ຈະເຖິງທາງອອກແລ້ວທຸກຄົນ. ອໍ ທາງອອກຢູ່ນີ້ຫວາ. ຕອນນີ້ມັນຂຶ້ນໄປທາງອອກທຸກຄົນ ຕອນນີ້. ເປົ່າ ເປົ່າ. ມັນເປັນທາງທີ່ມີ ເທົ່າໃດ ແສງເຂົ້າມາເສີຍໆນະ ແຕ່ວ່າທາງອອກມັນຕ້ອງເດີນໄປອີກ. ເອົ້າ ອໍ ນ້ອງກໍຕ້ອງມາເປີດປະຕູນີ້. ອໍ ເຖິງວ່າເດີນມາ. ນີ້ ນ້ອງສາວເພິ່ນມາເປີດປະຕູໃຫ້ທຸກຄົນ. ມີສາວງາມນຳພາມື້ນີ້ ນາງຟ້າປະຈຳຖ້ຳເນາະ. ຖ້ຳນາງຟ້າເດ້ ສອງສາວ. ອັນນີ້ນະ. ມັນຈະແຄບໜ້ອຍໜຶ່ງ. ເດີ ຂອບໃຈຫຼາຍ. ໂອ້ໂຫ ເບິ່ງມຸມທຸກຄົນ. ຄົນມັນຕ້ອງ ຕ້ອງກົ້ມ ກົ້ມເລີຍແຫຼະ ກົ້ມຫຼາຍໆເດີ. ສ່ອງໄປຂ້າງຫຼັງ ເປັນແບບນັ້ນນະ. ອ້າວ ກົ້ມຫຼາຍໆ. ມັນຢູ່ໃນ หุບເຂົາອີກ ຢູ່ໃນຊ່ອງເຂົານີ້ທຸກຄົນດູ. ໂອ້ໂຫ ນີ້ ພຸ້ນທາງນີ້ທຸກຄົນ ນີ້ ອ້ອມມາແລ້ວເປັນແບບນີ້ເລີຍ. ຢູ່ໃນຊ່ອງເຂົາອະ ມັນຢູ່ໃນຍຸກຈູຣາສິກອະທຸກຄົນ. ອັນນີ້ກໍມີຄວາມແປກເນາະ ເພາະວ່າທາງອອກມັນອອກມາແບບອີກແນວໜຶ່ງເລີຍ ອີກແບບໜຶ່ງນະທຸກຄົນ. ຢູ່ໃນຊ່ອງເຂົາທີ່ສູງນະທຸກຄົນ ດູຕົ້ນໄມ້ ມັນສູງຂຶ້ນໄປເລີຍອະ. ນີ້ເຂົາລຶກມາກ. ໂອ້ ນີ້ເປັນອີກວິວເນາະທຸກຄົນເນາະ. ນີ້ ໃນນີ້ກໍເປັນນ້ຳເນາະທຸກຄົນ. ນີ້ນ້ຳໃສໆ ນີ້ ໃສແບບໃສປິ້ງເລີຍແຫຼະ. ໄອ້ເມກເບິ່ງບໍ່ເຫັນເລີຍແມ່ນບໍ່? ບໍ່ໄດ້ເອົາໄຟສາຍມາ ໄອ້ເມກປິດໄຟສາຍມາລະ ຈົກອອກທຸກຄົນ. ບໍ່ຄິດວ່າຈະໄດ້ມາມື້ນີ້ນະ ໃຊ່ ເພາະວ່າມັນນະຝົນເນາະທຸກຄົນ. ໂອ້ ເຮົານັ່ງຢູ່ທີ່ຮ້ານກາແຟຕັ້ງນານ. ໂອ້ ຖ້າຫາກອັນມາຕອນແດດອອກ ແດດສ່ອງມານີ້ຄືຊິງາມໄອ້ເມກ. ເນາະ ເປັນແບບແສງຮຸ່ງວັງເຂົ້າມາເລີຍອະ. ແມ່ນ ມາໃນລະດູຝົນນີ້ກໍຈະເປັນອີກ ງາມອີກມຸມໜຶ່ງ. ຮະ ນີ້ໄປຕາມທາງຫັ້ນເລີຍ. ຮະ ມັນຈະໄປຕາມທາງຫັ້ນລະ. ອັນນີ້ຫວາ? ແມ່ນ ມືດທຸກຄົນ ແຟດກໍບໍ່ມີ. ອໍ ໂອ້ ມີໄຟ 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 ຕົກໃຈໝົດ. ອໍ ເຂົ້າອີກຮອບໜຶ່ງນະ ອ້ອມມາເຂົ້າຖ້ຳອີກຮອບໜຶ່ງ. ຕົງນີ້ມັນແຄບນະທຸກຄົນ ຕ້ອງທຳຕົວເລັກໆ ນ້ອຍໆ. ນີ້ໄປແລ້ວທຸກຄົນ. ລະວັງຫົວທຸກຄົນ ລະວັງຫົວ ລະວັງຫົວເລາະ. ນີ້ ກົ້ມຫຼາຍໆ ກົ້ມຫຼາຍໆ ທຸກຄົນ. ໂອ້ຍ ປາດໂທ້ ນີ້ທາງອອກນີ້ກໍເປັນ ນີ້ທຸກຄົນ. ມັນເປັນທາງທຳມະຊາດເນາະ ເຂົາໄມ່ໄດ້ແບບທຳທາງເປັນທາງອອກນະ ໜ້າຈະເປັນທາງທຳມະຊາດແຫຼະ ແຕ່ອາດຈະເກາໃຫ້ມັນກວ້າງນິດໜຶ່ງ ໃຫ້ຄົນພໍເດີນໄດ້ນະ. ແມ່ນແຫຼະ ມັນຈະເຮັດໃຫ້ມັນໜ້ອຍໜຶ່ງ. ຕອນນີ້ອ້ອມມາທາງຫຼັງແລ້ວທຸກຄົນ ພໍດີອ້ອມຜາເນາະ. ໂອ້ ດີ ນີ້ກໍຊອບນະ ມັນເປັນຄົນລະຟີລກັບອີກຖ້ຳໜຶ່ງ ຖ້ຳຫອຍ ຖ້ຳສັງທອງ ຖ້ຳສັງທອງອະ ມັນຄົນລະແບບ ຄົນລະຟີລກັນ. ຖ້າມາຍາມຮ້ອນເໝາະເລີຍໄອ້ເມກນີ້ ເພາະວ່າຢູ່ນີ້ມັນຈະຮົ່ມເດ້ ມັນຈະຮົ່ມ ແລ້ວກໍມັນຈະເຢັນຫັ້ນນະ. ເວລາເຫື່ອອອກແລ້ວ ເວລາອັນເຮົາຢາງຮ້ອນໆ ເຫື່ອອອກແລ້ວ ຢູ່ໃນຖ້ຳເນາະທຸກຄົນ ມັນຈະຮ້ອນ ແລ້ວເຮົາອອກມາປະທະກັບລົມເຢັນໆ ນີ້ ທາງໃສ່ໜ້ານີ້ ໂອ້ຍ ມີແຮງ ຂໍບອກ. ອັນນີ້ບໍ່ ບ່ອນເຂົາເອີ້ນວ່າອະງຸ່ນປ່າຫັ້ນນະ ນີ້ ໃຊ່ປະ? ໂອ້ໂຫ ເປັນຈັ່ງໃດເມກ? ທຳດີນະ ເຂົາລົງທຶນດີອະ ແຕ່ວ່ານັກທ່ອງທ່ຽວນ້ອຍໄປໜ້ອຍນະທຸກຄົນ. ຍາມຝົນໃນເມກ. ທຳດີ ຊອບ ຊອບ. ນີ້ທຸກຄົນດູຮາກໄມ້ມັນທະລຸຫີນ ເປັນໄປໄດ້ໄງວະ? ເຂົາໄມ້ມາຄ້ຳບໍ່? ໄມ້ ເຂົາໄມ້ມາຄ້ຳ. ໃຊ່ເຫຣອ? ເຂົາໄມ້ມາຄ້ຳ. ມັນທະລຸຫີນລົງມາ. ເຂົາໄມ້ມາຄ້ຳນີ້ເມກ. ສ່ອງດູໄກໆ ໃກ້ ໆ. ເນຍ ຂໍອະນຸຍາດເດີທຸກຄົນ. ຈ໊ະເອ. ນີ້ ຈ໊ະເອ. ໄອ້ເມກຖຽງສຸດໃຈທຸກຄົນ. ແລ້ວມັນຄ້ຳເພື່ອອະໄລ? ມັນຈະ ເກີດຄຳຖາມອີກແລ້ວທຸກຄົນ. ຄົນທ້ອງຖິ່ນ ຄົນທ້ອງຖິ່ນບໍ່ນຳມາ. ນີ້ ໂອ້ຍ ມາຍາມຝົນນີ້ຊຸ່ມຊື່ນ ແລ້ວກໍເວລາອັນທີ່ເຮົາມາທ່ຽວເນາະ ຈະເປັນອັນແບບສ່ວນຕົວທຸກຄົນ ສ່ວນຕົວ ສ່ວນຕົວ ເພາະວ່າບໍ່ມີຄົນອັນ ບໍ່ມີນັກທ່ອງທ່ຽວມາຫຼາຍ. ເໝືອນເຮົາຢູ່ກັນສອງຄົນໃນປ່າ. ແລ້ວຕອນຂຶ້ນໄປອັນຈຸດຊົມວິວຄືກັນທຸກຄົນ ຂຶ້ນໄປເປັນແບບວ່າກຸ່ມໜຶ່ງຂຶ້ນໄປແລ້ວກໍແບບໝູນກັນຂຶ້ນໄປນະທຸກຄົນ ກຸ່ມໜຶ່ງລົງມາແລ້ວອີກກຸ່ມໜຶ່ງຄ່ອຍຂຶ້ນໄປ ກຸ່ມໜຶ່ງລົງມາແລ້ວກຸ່ມໜຶ່ງຄ່ອຍຂຶ້ນໄປ ທັງໆທີ່ສາມາດຂຶ້ນໄປພ້ອມໆກັນໄດ້ ຍ້ອນວ່າຫຍັງ? ຄົນໜ້ອຍທຸກຄົນ ຍາມຝົນ ມັນມື່ນ ມັນບໍ່ເປັນໃຈ. ໄປ ມັນມື່ນເນາະ ມັນເບິ່ງຄືມັນບໍ່ເປັນໃຈຫັ້ນນະ ຟ້າຝົນບໍ່ເປັນໃຈ ແລ້ວເພິ່ນຢ້ານມັນມື່ນມັນຫຍັງເດ້ຫັ້ນນະ ແລ້ວເພິ່ນບໍ່ຄ່ອຍມາທ່ຽວພູທ່ຽວຜາເນາະ ຍາມລະດູນີ້. ນີ້ທຸກຄົນ ຕອນນີ້ເຮົາກໍຍັງຢູ່ໃນພູເຂົາຢູ່. ຕອນນີ້ກໍຍັງຢູ່ໃນອັນ ນີ້ ຍັງຢູ່ໃນຜາເລີຍ. ກ້ອງຜາຢູ່. ນີ້ເບິ່ງໄອ້ເມກທຸກຄົນ ນີ້ເມກພາຍ່າງເຂົ້າໄປແລ້ວ. ໂອ້ຍ ມາຍາມຮ້ອນນີ້ສຸດຍອດເລີຍ ເຢັນດີຂະໜາດຢູ່ນີ້ກໍໄດ້. ແຕ່ວ່າອັນນີ້ມັນໄອ້ນີ້ກວ່າເນາະ ທຳທາງເດີນງ່າຍກວ່າອັນເມື່ອກີ້ອະ. ເມື່ອກີ້ນີ້ຕົກໃຈໝົດທຸກຄົນ ອັນເອົາປີ້ໄວ້ໃຫ້ນຳໄອ້ເມກເນາະ ໄອ້ເມກຈົກປີ້ກາເຟໃຫ້ເຂົາ ສະແກນບໍ່ໄດ້ທຸກຄົນ. ປີ້ຫຍັງບໍ່ປີ້ ປີ້ກາເຟ ອັນຮ້ານກາເຟເນາະ. ສະພານແຂນເລັກໆນ້ອຍໆ ຂ້າມໄປ. ໂອ້ຍ ຊິຮອດຈຸດອັນນັ້ນລະ ຊິຮອດຈຸດທີ່ເຮົາມາລະ. ນີ້ ຫຸຍ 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 ໂຍມດີແທ້ ໂຍມດີແທ້. ນີ້ຮອດບ່ອນຈຸດເມື່ອກີ້ລະ. ນີ້ ນ້ຳເຢັນດີ ນ້ຳໃສເດີທຸກຄົນ ໃສປິ້ງເລີຍ ນີ້ເນາະ. ຖ້າຫາກຊິທ່ອງທ່ຽວແບບຖ່າຍຮູບຖ່າຍຫຍັງນີ້ກໍຊິໃຊ້ເວລາດົນນະທຸກຄົນ. ມີລູກວ່ະ ນີ້ ແມ່ນ ມັນກິນບໍ່ໄດ້ໄອ້ເມກ. ເອີ ເຫລອ? ໄມ່ມີເນື້ອເນາະ. ແມ່ນ ມັນເປັນກ້ວຍອັນປະດັບ. ນີ້ ລາວສົນໃຈແຮງ ໄອ້ເມກສົນໃຈແຮງນີ້ ກ້ວຍນີ້ທຸກຄົນ. ຄືວ່າເນາະທຸກຄົນ ອັນ ເປັນແບບວ່າ ຖ້າຫາກວ່າ ອັນ ເຮົາຢຸດຖ່າຍແລ້ວກໍຊົມວິວໄປເລື້ອຍໆນີ້ ມັນກໍມີຈຸດງາມໆຫຼາຍຈຸດເນາະ ແຕ່ວ່າ ອັນ ເກດກັບໄອ້ເມກເຂົ້າມານີ້ກໍ ມັນກໍໃກ້ຈະຮອດໂມງປິດແລ້ວທຸກຄົນ. ມື້ວານຄືກັນ ມື້ນີ້ຄືກັນ ເຂົ້າມາແລງທຸກຄົນ ມັນໃກ້ຈະຮອດໂມງປິດຂອງອັນເພິ່ນແລ້ວ ເຮົາກໍເລີຍອັນຟ້າວເນາະ ເຮົາກໍເລີຍຍ່າງແລ້ວກໍຖ່າຍໃຫ້ທຸກຄົນເບິ່ງວິວແບບຜ່ານໆໄປ. ມັນກໍມີຈຸດທີ່ງາມແລ້ວກໍໜ້າສົນໃຈຫຼາຍຈຸດຢູ່ທຸກຄົນ ແຕ່ວ່າອັນ ເມກກັບໄອ້ເກດບໍ່ໄດ້ຖ່າຍໃຫ້ເບິ່ງແບບວ່າ ຢຸດຖ່າຍໃຫ້ເບິ່ງ ແລ້ວກໍໂຟກັສຈຸດໃດຈຸດໜຶ່ງໄປເລີຍເນາະທຸກຄົນເນາະ. ກໍເລີຍວ່າເປັນແບບທີ່ເຫັນເຮົາຈະຍ່າງຜ່ານໆໄປເລີຍ ມັນກໍຈະເບິ່ງຄືອັນໄວເລັກນ້ອຍເນາະ. ນີ້ເຮົາຈະເອົາໃຫ້ເບິ່ງອີກມຸມໜຶ່ງເນາະທຸກຄົນເນາະ ຈະເປັນຈຸດທີ່ເຂົາເພິ່ນຂີ່ສະລິງທຸກຄົນ. ນີ້ເປັນສີຟ້າໆສອງຈຸດເນາະ ເປັນຈຸດ ນີ້ເປັນສາຍສະລິງມາແຕ່ພຸ້ນ ຂີ່ສະລິງເຂົ້າຫັ້ນເນາະທຸກຄົນເນາະ. ແລ້ວກໍໄປຈຸດນັ້ນອີກເທື່ອ ຈຸດໜຶ່ງທີ່ຂີ່ສະລິງມາຈຸດນີ້ເນາະ. ນີ້ ໂອ້ ມື້ນີ້ນີ້ຖືວ່າລຸຍເຕັມທີ່ທຸກຄົນ ຍ່າງຂຶ້ນເຂົາແບບຫອບແຮກໆໆເລີຍລະ. ປຽກເປັນປຽກ ປຽກເປັນປຽກ ເຢັນເປັນເຢັນ ສະບາຍ. ມານີ້ພໍດີອັນ ກັບໄອ້ເມກກໍໄປລຸຍຖ້ຳນາງຟ້າຕໍ່ເລີຍທຸກຄົນ. ເອົາເນາະໄອ້ເມກ ສຳລັບຄລິບຖ້ຳນາງຟ້ານີ້ ສັ້ນໆເນາະ ສັ້ນໆ ສັ້ນໆ ກະຊັບກະຊັບ ມັນກໍບໍ່ໄດ້ສັ້ນລະ ເປັນການແບບວ່າຣີວິວໃຫ້ທຸກຄົນ ແນະນຳວ່າໜ້າມາທ່ອງທ່ຽວຂະໜາດນີ້ນະທຸກຄົນ. ແມ່ນ ແລ້ວມັນກໍຢູ່ໃນຊ່ວງທີ່ລາຄາໄມ່ໄດ້ແພງມາກນະທຸກຄົນ ແລ້ວກໍຄົນຍັງໄມ່ເຍີະ ກໍຢາກໃຫ້ທຸກຄົນແວະວຽນມາທ່ຽວນະທຸກຄົນ. ຖ້າທຸກຄົນມາທີ່ວັງວຽງນະທຸກຄົນ ເປັນອີກທາງເລືອກໜຶ່ງທີ່ນອກຈາກທ່ຽວໃນຕົວເມືອງນະທຸກຄົນ. ຖ້າຫາກທຸກຄົນມີໂອກາດໄດ້ມາທ່ຽວວັງວຽງທຸກຄົນ ຖ້ຳນາງຟ້າກໍເປັນຖ້ຳໜຶ່ງທີ່ຄວນຈະແວະວຽນມາຢ້ຽມຊົມເນາະ. ແລ້ວກໍອີກທາງໜຶ່ງຄື ຖ້າຫາກທຸກຄົນອັນເຂົ້າມາເລາະອັນຖ້ຳນາງຟ້າ ຖ້າຫາກເລາະແຕ່ໃນຫ້ອງໂຖງແລ້ວຍ່າງກັບເລີຍກໍໄດ້ ແຕ່ວ່າແນະນຳອີກທາງໜຶ່ງຄືອ້ອມເລີຍດີກວ່າທຸກຄົນ. ຄວນອ້ອມເລີຍດີກວ່າ ເພາະວ່າມັນຈະເປັນມຸມອັນມອງອີກມຸມໜຶ່ງ ແລ້ວກໍມັນເປັນວິວທີ່ງາມດີທຸກຄົນ. ແລ້ວກໍມັນອາກາດ ຖ້າຫາກມາຍາມຮ້ອນມັນກໍຈະບໍ່ໄດ້ຮ້ອນແຮງ ເພາະວ່າມັນຢູ່ໃນຜາເນາະ. ແຕ່ວ່າຢ່າງໃດກໍຕາມ ໃນເມກກັບເກດນີ້ເຂົ້າໄປໃນຫັ້ນ ກໍຄືວ່າບໍ່ໄດ້ຖ່າຍແບບເຕັມທີ່ ແບບວ່າຣີວິວແບບຜ່ານໆໃຫ້ທຸກຄົນນັ້ນເບິ່ງ ແລ້ວກໍຖ້າຫາກທຸກຄົນມີໂອກາດໄດ້ເບິ່ງ ແລ້ວກໍໄດ້ມາໄດ້ເຂົ້າຊົມແນວໃດ ທຸກຄົນອາດຈະເກັບພາບບັນຍາກາດທາງໃນຫັ້ນໄດ້ດີກວ່ານີ້ກໍເປັນໄປໄດ້ນະທຸກຄົນເນາະ. ໂອເຄ ສຳລັບຄລິບນີ້ທີ່ເຂົ້າໄປເບິ່ງຖ້ຳນາງຟ້າ ເກດກັບໄອ້ເມກກໍຈະຂໍຈົບໄປພຽງເທົ່ານີ້. ສຳລັບຄລິບນີ້ກໍຂໍກ່າວຄຳວ່າສະບາຍດີທຸກຄົນ. ຝາກກົດໄລກົດຕິດຕາມໃຫ້ຄລິບອັນສອງອ້າຍນ້ອງເຮົາ ເປັນກຳລັງໃຈໃຫ້ສອງອ້າຍນ້ອງເຮົາເຮັດຄລິບຕໍ່ໄປເນາະທຸກຄົນເນາະ. ສຳລັບຄລິບໜ້າເກດກັບອ້າຍເມກຈະພາໄປທາງໃດ ກໍຂໍໃຫ້ທຸກຄົນຕິດຕາມນຳກັນເນາະທຸກຄົນເນາະ. ບາຍບາຍ ຄລິບນີ້ ສະຫວັດດີຄັບ.